ดารามาหลุจองดีเจตสิรอสงฆ์กุณอนันตะนี่ภิกษุสงฆ์โนมุนอศีลดอเมพะยาอาปนาอยู่จูเลส่งโมยิชิโคอุไคบิพะยาตาริอสิผิดตารอมุงดอเจตสิรอเชนเอกมาปันฑิตะโมกุเสียรอพะยาจีอิเจตสิรอกุณอญานโนตุโกอเมถาวระอุไถมาทาบิเสียรอพะยาจีมาปิฏกะ3บงโกมวยนอก6ชาอเนตาถุบิขันธาญาณยောက်ตบอปอกบาเสียจึงกาพระอาบอจาฮอจาสุมะตวรมุระอุปานิเตอันใดเจซูရှင်มหากัมมันธานาสริยะเสรอุตุมนะอินิเปญญุปะตันปะเปนิอันใดอุเซนโนเนลาทาตะลอกจูซาทาตะลอกญาณยောက်ตะลอกโกตะกะตะกะมะลุอาเจซูปิฏวาบะเมงาลีหม่องฉะเตยามิตองกอกปวาจาบาเอมุมิญาอุมาตโรมิมาทีมุขชาเตยามิอเฉยไมนาลุรติอะเตมุมิญาอุมาตโรมิมาทีมุขชาเตยามิอเฉยไมนาลุรติอเตมะอุมิญะอุมาตโรมิแกอเตมะอุมิญะอุมาตยาโกอเฉิงชิกไคสายายาอ๋อดิกะนี่ตาตระรอตะเก2563กุนี่กောสาตะเก1380กุนี่ตะโมดวยละซัน14ยะนี่มันตรีไตเดตายีสั่นไกญุเนท่าน3เป็นจีโยอริยวงตะมักกินธรรมยิตามา10ยะตะนั้นจิ้นปะเดပရိသတ်မောပါနဲ့သစ္စာတရားကလည်း၉ရက်မြောက်လာတော့နေ။မြတ်စွာဘုရားရှင်ကိုရောမြတ်ကြီး။ဩနာတွေနောက်ကျောင်းပြန်တွေးတာနော်။ဟောသတ္တဝါတွေတဘွားလာလိုက်ကိုလိုက်နားလိုက်သေးလိုက်။တဘွားလာလိုက်ကိုလိုက်နားလိုက်သေးလိုက်ပင်ပန်းလေစွာဆင်းရဲလေစွာဘာသစ္စာကိုဆင်းရဲတယ်လဲဗျာ။ဟောဒီဩနာတွေဒုက္ခပေးယူသည်ဘယ်အကြောင်းတရားကဖြစ်ဖြစ်စရာပါလိမ့်မလဲလို့ပြန်တွေးတာကအဲဒီဩနာတိဒုက္ခပေးသည်ဘယ်တော့ခါမှချုပ်ငြိမ်းလို့ရုပ်သိမ်းပါမလဲဒီဩနာတိဒုက္ခပေးသည်ချုပ်ဟာချုပ်ကြောင်းအကျင့်ကောင်းသည်ငါ့ဉာဏ်ထဲမှာဘယ်တော့ခါမှသိလာနိုင်ပါလိမ့်မလဲအဲသစ္စာလေးပါစိုက်သွားပြန်နော်သစ္စာလေးပါသိသွားဦးလားအဲတနေ့လာလဲဩနာတိတနေ့လာလဲဩနာတိဒါကတော့မှအဲ့လိုမတွက်လိုက်နိုင်နော်ခင်ဗျားတို့ကျတော့ဒီအိုနာတွေဖြစ်ကြောင်းတွေမသိလို့ဒီသစ္စာလေးပါတဘာတဘာကိုမသိလို့ခင်ဗျားတို့ကျတော့တန်တားလဲခဲ့တာပဲเนาะအိုနာတွေမသိရလို့ဒါရောအဲဝခေတခေခင်ဗျားတို့ကြားဖို့မှာပေါ့နားမတော်မယ်နုနေနားမတော်မယ်နုကသူကိုယ်ကကိုယ်ွယ်ရဖုန်းကြီးကဘာလို့တော့ဆရာတော်ဥပောဆရာတပည့်ပေါ့เนาะဆရာတပည့်အမလမကြည်ညိုတယ်နားမတော်မယ်နုကတနေ့ကျတော့ဥပုတ်သွားစောက်တာပေါ့ဆရာတို့ဥပုတ်ကြောင်းမှာဥပုတ်စောက်တာပေါ့သူအချွေရန်နေနေဥပုသ်သွားဆောက်တော့သူကစာရက်တည်းရယူသွားတာပေါ့အရှိကြီးအဲဥပုသ်ဆောက်ရောက်တဲ့ကာကြဆရာတော်လျှောက်တာပါဆရာတော်ဗျာတပည့်တော်မကိုဆုံးမပါဗျာဘလို့နေရာမှာဘလို့ထိုင်မှာဘလို့ကျင့်ကြံမှာဆိုတာဒီစာရက်တည်းဆုံးမရေးပေးပါဗျာဆိုစာရက်ပေးလိုက်တယ်ဟေးဆရာတော်ဥပုသ်ထားခဲ့ထားခဲ့ပါတဲ့အဲသူထားခဲ့လိုက်တာပေါ့ဒါပေမဲ့သူဥပုသ်ဆောက်တာပေါ့ဥပုသ်ဆောင်သွားပြီးတော့သူ့ချွေရန်နေနေညနေပိုင်းကျတော့သူပြန်တော့မှာပေါ့ပြန်တဲ့ခါကျတော့ဆရာတော်ဆုံးမမဲ့စာလုံးတွေကိုစာတွေကိုပြန်တောင်းတော့သူစာရက်သစ္စာပဲပြန်တောင်းလို့ဆရာဟိုရောရောယူသွားပြီးဆရာလို့ဥပုပ်ကပေးတယ်။နမ်မတော်မန်နူကဖွင့်ကြည့်လိုက်တော့အဲစာရအကြီးကြီးအရှည်ကြီးကဒုက္ခသလုံးပဲရေးထားတယ်ဥမာ။ဘာပဲရေးထားတယ်လဲ။အဲ့တော့သူကကြည့်တော့အဆရာတော်ဖေကဒုက္ခသလုံးပဲပါလား။အေးနမ်မတော်မန်နူရေမင်းမကြည့်ချင်နဲ့။ငါတို့ကဒုက္ခသလုံးကောင်းကောင်းမသိသေးဘူး။နမ်မတော်မန်နူပြောတာနော်။ခင်ဗျားတို့အိုနာသေးသိပြီလား။အေးအိုနာသေးမသိသေးပြောအောင်ပါပဲနော်။အဲ့ဩနာတိတလုံးကိုကောင်းပိုင်ပိုင်နဲ့တိသွားပြီဆိုရင်တော့ခမတို့ကြောက်လို့ဒါမဩမနာမတည်တဲ့နေရာရောက်တော့မှာနော်ခုနဆရာတော်ဥပုပ်ပြောတယ်တော့ဒုက္ခတလုံးကိုကောင်းအောင်တိပြီဆိုရင်တော့အဲ့မဩမနာမတည်ရာရောက်တော့မှာအားတော့ဆိုလို့ဒါနော်အဲ့တဘွားရလိုက်ဩလိုက်နားလိုက်သေးလိုက်ပင်ပန်းလေးစွာဆင်းရဲလေးစွာဘာတိစ္ဆာကိုဆင်းရဲလဲဗျာဒီဩနာတိဒုက္ခပဲလို့ဘယ်အကြောင်းတရားကဖြစ်စရာပါလိမ့်မလဲသမုဒ္ဒအတ္တစ္စ
အဲဒီအိုနာသေးချုပ်ရချုပ်ညအကျင့်ကောင်းသည်ဘယ်တော့အခါမှချုပ်ငင်းလို့ရုပ်သိမ်းပါမလဲအဲနေလို့ဒါသစ္စာစင်တာနော်ဒီအိုနာသောက်ခပြီးလို့ချုပ်ရချုပ်ညအကျင့်ကောင်းသည်ဘယ်တော့အခါမှငါမှညံမှထင်လာမလဲသမုဒ္ဒသစ္စာနော်အိုနာသေးကဘာသစ္စာအိုနာသေးဖြစ်ကြောင်းကဘာသစ္စာအိုနာသေးချုပ်ရကဘာသစ္စာအိုနာသေးချုပ်ရချုပ်ညအကျင့်ကောင်းကဘာသစ္စာ အေဦးနာတိတလုံးတည်းကိုခန္ဓာသစ္စာမနပါဆိုင်သွားပြီလေးပါဆိုင်သွားပြီနော်ဒီဦးနာတရားတာဒီသူ့အတူအလိုလိုပေါ်တာဟုတ်ပါမလားဟုတ်ပါပါအေးဒီဦးနာတိဒုက္ခပြီးအလိုလိုပေါ်တာမဟုတ်ဘူးဗျအဲ့တော့ထာဝရဘုရားတက္ကံဖန်ဆင်းတာမဟုတ်အလိုလိုပေါ်တာမဟုတ်ဘူးမြေကြီးတွေကထွက်လာတာမဟုတ်ဘူးနောက်ကျောင်းပြန်ဆုပ်ကြည့်လိုက်တော့ဘုရင့်တို့ရတယ်လေအေခန္ဓာဇာတိတွေ့လို့ဒါပေခန္ဓာဇာတိရှိတ
chong unadaya achu achu unadaya badisa achong khanda zadi abadisa zadi pisya akai di zadi ya chok twa mae so saramana chok aw la ma chok aw ma la zadi chok lo saramana chok twa ga badisa nirodha tisa di zadi ya alu lo chok ma la zadi chok aw chok yin ajin kaung vipassana a thong ma chok ma la Zadi cho chung a chung a wupatana atodaga batisa maga tisa, disati the lomale, tisaban sayabagula. Deja yaluiga, no, disatiga and no don't can get a cajado. Purula to Yadanaga. Candy atolu, commercial kayaga, which is a nita tamyota, no? Kayaga, which is a nita atolu, kanda zadi yare, kanda zadi yaro, uana, the yarawe, uana, the kanda zadi yalu. ခန္ဓာဇာတိရကံဒီအာထုံလို့ဒါမှအာထုံတဲ့ကံကအကြောင်းဇာတိကအကျိုးဇာတိကဘာတိစာအကြောင်းကံမှာဘောကဘာတိစာကမ္မဘောကပိစရာဇာတိအကဲဒီကံချုပ်သွားမယ်ဆိုရင်ဇာတိချုပ်မှာလည်းမချုပ်ရမှာလားဇာတိချုပ်သွားတာကဘာတိစာဒီကံကလည်းသူ့အလိုလိုချုပ်မှာလည်းကံချုပ်ရချုပ်အကျင့်ကောင်းဝိပဿနာအာထုံမှာချုပ်မှာလား ဝိပဿနာအထုံးမှာချုပ်မှာပြန်နော်အဲဝိပဿနာအထုံးမှာချုပ်မှာဝိပဿနာအထုံးကံနေချုပ်မယ်ဇာတိတွေချုပ်မယ်ဆရာမရဏချုပ်မယ်ဒီလိုမဟုတ်လားဗျာဒါပေမဲ့ဒီကံသလုံးနဲ့တစ္ဆာဗန္ဓဘာဆိုင်သွားပြီလေနေပါဆိုင်သွားပြီဗျာနော်ဒီကံကလည်းသူ့ဟာသူအလိုလိုဖြစ်လာတာဟုတ်ပါမလားနောက်ကျောင်းပြန်ဆောက်ရဘုရုလာတွေ့ရတယ်လဲအဲဆွဲလန်းခြင်းဥပါဒဏ်ရှိနေလို့ဗျာနော်ဆွဲလန်းခြင်းဥပါဒဏ
kerana, oh, mungkin cikaraya pahlawan, jangan, no, buat masa tandra, kemarin tu di ubahan ni pahlawan kerana, dah ubahan sini tu kan dia tamyau mawe, kan dia tamyau, kan azadi yang, seramana unati yang mawe, dah umur nama tu je, kan azadi maya wazine, kan azadi maya aw, kan dia amatu wazine, kan dia maya aw ubahan nama selang wazine, dah macam ubahan ka. Ubadanga, acau, kamabaga, acu, acu kamabaga batisa, acau ubadanga batisa, ubadang pisya, kamabaga, kerana di ubadang cukup amat sukan le cukup amala, cukup amala, ubadang cukup kan cukup ada batisa, nirada batisa, di ubadang ada tu tu alul cukup amala, ubadang cukup cukup acau kamabaga ubadang adu ma cukup amala, ubadang acau Atau ubah naik cawat agak batisa, mereka batisa ada ubah nama le, kalau batisa benda lu sayu abis le, lelu sayu abis, tu ubah yang ada tu tu alur pi dah hobi mula, tu tu alur pi mula, tu cawat pencuri yang kacau lo, balat tu ada le, tanah jauh ubah yang pi ada abis no, tanah sini tu ubah yang lau mabe, Tanah sura ati ubah dan aji, no? Tanah aji ni tanah ati bawa. Tanah ati sih nak aji lah mabel ni. Di tanaga acang ubah dan aju tidak mahu lah ya. Tapi tanah sini tu ubah dan miao mabel, suara mabel. No, ubah dan suara tu kan dia tham miao mabel, kan dia tham miao ni kan dah zadi ya mah, kan dah zadi ya ini. Uwana tiya mabel, muka mana mati je, no? Kan dah zadi miao wazine, kan dah zadi miao nak kan dia miao wazine. Kan dia memang awal le, ubah dan yang solan wazine,
Ubadana masalahnya, lojin ni temu tanah masih bazin eh, lojin ni temu tanah acang ubadanga acu, acu ubadanga bati sa, acang tanah bati sa, tanah pisya ubadana, kayak di tanah cawu amazu ubadana cawu malam cawu malam, tanah cawu ubadana cawu raga bati sa, ni lo rati zari tanah terlalu malam tu sabar ncheh ya doa biar. เนี่ยเจ้าอยากได้ไหมเอามาดีตั้งนานสิ่งเดียวแต่เขาไม่รู้จะรู้ทุกข์ใจอยู่ในอะไรเนาะดีตั้งนานก็เลยตัวอารมณ์พิลาละห้องเดล่าเราจะเอาเป็นจริงหรือเปล่าตัวอย่างนั้นเลยเขาจะมุ่งเวรนาฬิมีอาเปียนี่รู้เปล่าเนาะเขาไม่รู้ว่ากองนั้นเลยขันซาจินาบะมากองนั้นเลยขันซาลาเวอะไรนั่นเลยขันซาลาเวอะไรขันซาอยู่เวรนาฬิสิ่งเดียวตั้งนานพิลมาเวตั้งนานพิลมาส่วนอุบาทนั้นส่วนล่างมาเวอุบาทนั้นส่วนล่างมาส่วน ขันธ์ซาดีย่าออกมาว่าขันธ์ซาดีย่าเองโอวานาเตย่าออกมาว่าโอมานามติยิขันธ์ซาดีไม่อาบาจินะขันธ์ซาดีไม่อาเชยการนี้อามาทุบานะการนี้อามาทุบเชยส่วนละมุอุบาเนมชีบาจินะส่วนละมุอุบาเนมชีลูกเชนเนตมุตนาเมชีบาจินะลูกเชนเนตมุตนาเมชีเจยิเวรนาเนมขันธ์ซาบานะเวรนาขันธ์ซาโมเวรนาอาจารย์ตนาอุบะ ตนาลูกเจเนตมุตนาเกอจูตนาเกบาติสาอาจารย์เวรนาบาติสาเวรนาปิเสยตนาเอเวรนาปิเสยตนาเวรนาชีมาจนตนาเกลามาเวเนาะเกยเวรนาชกดามาจนตนาชกอมลามาชกอมลาเวรนาชลุตนาชกดากาบาติสานิโรธาติสานาดีเวรนาเลตัวตัวอลูชกบามลาเวรนาชกอาชงอาเจงกองวุปัตนาอาทกมลาอาทกมลา เวลาเช้าเช้าเช้าเอาวุปัตนาการบาติสามะกาติสาเวลานิโรดาตนานิโรดตนานิโรดาอุบาดานานิโรดอุบาดานานิโรดากามาบวานิโรดกามาบวานิโรดาสาดีนิโรดสาดีนิโรดาสระมรณะโตกาปริเดวะดุขะดมนัตตุบายตัตตมวันติเอวามิตาตาเกิดว่าดุขะขันธ์นัตตานิโรดหอดีดุขะเรื่องของชงเยยงเดิมวะเนาะ คือแม้เราจะรู้มาแต่นานแล้วไม่ชอบดูเวลานานแล้วไม่ชอบดูดักโอนาเต็มไม่ชอบดาวเบียเนาะเวลานานชอบเลยไม่ส่วนเนี่ยโอนาเต็มเราก็ไม่ชอบดูละชอบเดียบยาเนาะเดี๋ยวเวลานานก็เลยตัวอารมณ์พิจารณาหอบบ้ามละเราจะเอาเปลี่ยนจริงหรือไม่รู้ตัวอย่างนั่นแหละตัวที่มุพัฒนาละตัวอย่างเบียเนาะตัวที่มุพัฒนาสิรู้เวลานานขันซาเนี่ยละเนาะตัวที่มุพัฒนาไม่ใช่เวลานานขันซาแต่สิบบ้ามละตัวที่มุพัฒนาไม่ใช่เวลานานขันซาแต่ เวลานั้นขันธ์ลูกยันเนตเตเดลูกยันเนตตาละอุบาทนั้นส่วนแรกเดอุบาทนั้นส่วนแรกเนาะการนี้ทำยาวเดการนั้นว่าทำมันยาวละการนี้ทำยาวเราขันธ์ซาดียาวยังบีขันธ์ซาดีเราอุบาทนั้นเตยยาวยังบีแต่อุบาทนั้นเตยยาวขันธ์ซาดียาลุขันธ์ซาดียาวเดการนี้ทำยาวเนลุการนี้ทำยาวเราอุบาทนั้นส่วนแรกเนลุอุบาทนั้นส่วนแรกเนี่ยยังอะไรลูกยันเนตตาละตนาชิลุลูกยันเนตตาละตนาอะไรเวลานาชิลุดิลโมลาบะ เวรนาเมชิวลาบะเวรนาเชียดากาเลพัตตาชิโลดาวพัตตาปิเสยเวรนาพัตตากะอาจารย์เวรนาอาจูอาจูเวรนากะบาติสาอาจารย์พัตตากะบาติสาพัตตาปิเสยเวรนาเกิดดิพัตตาชกตัวเมื่อสุยเวรนาชกมาละมาชกมาละพัตตาชโลเวรนาชกดากะบาติสา นี่เราดันติสาดิพัฒนาการตัวตัวอารมณ์พิจารณาของบ้ามละบรูนอกจากเปลี่ยนอยู่แล้วบรูตัวอะไรแล้วเปล่าตั้งลายยานาตั้งลายยานาสุราสาอายานาสาอายานาสุราแต่เดี๋ยวจะชอบป้าอันนี้ตั้งนะเช่นเดี๋ยวชอบป้าสิ่งนู้นแต่เขมรุพัฒนาตัวอะไรไอพัฒนาพี่นี่วันนั้นเนี่ยขันซ้อมมาวันนั้นขันซ้อมมาสุยลูกเจเนตเลยตั้งนับป้อมมาเว้ลูกเจเนตเลยตั้งนับป้อมเว้อุบาทนั้นส่วนเราอุมาเว้ อุบาทนั้นส่วนแรกเนี่ยการเนี่ยมีอุมาเว้การเนี่ยมีขันธ์ซาดียาอุมาเว้ขันธ์ซาดียาเองอุวานาเตียอุมาอุวานาเตียขันธ์ซาดียาลุขันธ์ซาดียาดากะการเนี่ยทำยาวเนลุการเนี่ยทำยาวเนี่ยอุบาทนั้นส่วนแรกเนลุอุบาทนั้นส่วนแรกดาเด็กลูกเจเนตเลยตั้งนาชิลุลูกเจเนตเลยตั้งนาชิอะไรขันธ์ซามุอุบาทนั้นชิเนลุขันธ์ซามุอุบาทนั้นชิอะไรเลยด้วยที่มุพัฒนาการเสด็จไปเนลุด้วยที่มุพัฒนาชิอะไรเลย ตั้งแต่เช้าเลยอาจารย์ชอบบาสิโลด่าอาจารย์อาจารย์พัฒนาอาจารย์พัฒนาการบาติสาอาจารย์อาจารย์บาติสาตั้งแต่อาจารย์พิเศษ
ဟာတော့အကဲသရနာချုပ်သွားမှာဆိုဖတ်နာချုပ်အောင်မလားမချုပ်အောင်မလားအဲသရနာချုပ်လို့ဖတ်နာချုပ်တာဘာသစ္စာအဲဖတ်နာတလုံးမှာလေသစ္စာဘယ်နဲ့ချက်ရသွားပြီလဲဗျာအဲသစ္စာတွေမနေဟုတ်ရသွားပြီဗျာနော်အဲ့တလုံးတလုံးမှာသစ္စာဥမာဒီစောက်ဝိုင်းတဲမှာဒီတလုံးကိုသိမယ်ဆိုရင်ဒါသစ္စာ၄ချက်ကိုသိသွားမယ်ဆိုရင်ခမင်းတို့ကျုပ်လို့ဦးနာတဲ့လွတ်နိုင်တယ်ဗျာနော်ဒီဖတ်တာကလည်းသူ့အလိ
ဘာတွေ့ရလဲဗျာအေးနိုင်နေရုပ်ဗျာရုပ်ဘယ်နှပါနာမ်ဘယ်နှပါရုပ်တစ်ပါးနာမ်လေးပါရုပ်ဝေဒနာသင်ညာသင်္ခါရဝိညာဉ်ဟောဝေဒနာသင်ညာသင်္ခါရဝိညာဉ်ပေါင်းလိုက်တော့နာမ်တစ်ပါးဒီမှာရုပ်တစ်ပါးအယုတ်နဲ့နိုင်ပဲရှိတယ်ဗျာနော်စားကျင်တာကယုတ်စားတာစားကျင်တာကနိုင်စားတာကယုတ်အိတ်ကျင်တာကနိုင်အိတ်တာကယုတ်သွားကျင်တာကနိုင်သွားတာကယုတ်ဒီလိုမဟုတ်လားဗျာနိုင်နဲ့ယုတ်ပဲအခိုင်းသမားကနိုင်အလုသမားကယုတ်အခိုင်းသမားကနိုင်အလုသမားကယုတ်အေးဒါယုတ်ချုပ်လိုက်မှဆိုရင်ယုတ်နဲ့နိုင်ပဲရှိတယ်ဗျာအဲ့ဒီယုတ်နဲ့နိုင်ကြောင့်ခင်ဗျားတို့သတ်ရတဲ့နာဖြစ်ရတာမဟုတ်လားအေးဒါနန္တရားဒီလိုပြန်ချက်လိုက်မယ်ဆိုခန္ဓာ၅ပါးမရဘူးလားအဲခန္ဓာ၅ပါးရတာပဲအဲခန္ဓာ၅ပါးရတယ်ဆိုတော့ရူပခန္ဓာဝေဒနာခန္ဓာသင်ညာခန္ဓာသင်္ခါရခန္ဓာဝိညာဉ်ခန္ဓာဘာရောက်ရုပ်လို့ခေါ်တယ်လဲဖောက်ပြန်တတ်တဲ့သဘောရှိလို့ဘာရောက်ဝေဒနာခေါ်တယ်လဲခံစားတတ်တဲ့သဘောရှိလို့ဘာရောက်သင်ညာခေါ်တယ်လဲမသားတတဲ့သဘောရှိလို့ဘာရောက်သင်္ခါရခေါ်တယ်လဲစိတ်စောပြပြတတဲ့သဘောရှိလို့ဘာရောက်ဝိညာဉ်လို့ခေါ်တယ်လဲသိတတဲ့သဘောရှိလို့သူ့သဘောနဲ့သူပဲเนาะယုတ်ပတ္တိရူပံဖျားလဲဟောတာလဲဖောက်ပြန်တတဲ့သဘောရှိတယ်เนาะသူကဖောက်ပြန်နေမှာပဲသူကအများနဲ့เนาะထုံနေကျင်နေအောက်မဲတောက်မဲကိုင်မဲခဲမဲဖောက်ပြန်နေတယ်သဘောလေးရှိတယ်เนาะအဲ့ဒီဖောက်ပြန်တဲ့သဘောကိုသူယောဂီပေါင်းသူတော်ကောင်းလို့ကင်ပြလို့ရသလားကိုင်ပြလို့မရဘူးဗျသူသဘောလေးပဲဥမာလက်မှာကိုက်နေတယ်ဒီမှာလက်ကိုက်နေတယ်အဲ့ဒီကိုက်တဲ့လက်ကိုမသိဘူးလားဒါမှလက်ကတော့ကိုင်ပြလို့ရတာဗောမရဘူးလားအဲ့ဒီကိုက်တဲ့သဘောကိုပြလို့ရသလားအေးသဘောလေးနော်ဒါဘို့ဖောက်ပြန်တတ်တဲ့သဘောခံစားတတ်တဲ့သဘောအဲ့ဒီဝေဒနာဆိုခံစားတတ်တဲ့သဘောပဲရှိတယ်သူလည်းနော်သဘောလေးကိုပြလို့ရသလားမရဘူးခံစားတတ်တဲ့သဘောမှတ်သားတတ်တဲ့သဘောအမအစိမ်းတို့အပြားတို့အပြားတို့အဝါတို့အနီးတို့မှတ်တတ်တဲ့သဘောရှိတယ်အဲ့သူမှတ်တဲ့သဘောကိုင်ပြလို့ရသလားဆိုတော့မရဘူးမှတ်တတ်တဲ့သဘောဒီမှာစစ်စော်ပြပြင်တတ်တဲ့သဘောစေတနာလေးတွေပေါ့ဗျာနော်စေတနာလေးတွေကလည်းကိုင်ပြလို့ရသလားအေးဒီမှာသိတတ်တဲ့သဘောကတော့သူသိတတ်တဲ့သဘောပဲရှိတယ်ကိုင်ပြလို့မရဘူးသူ့နေရာနဲ့သူပဲသူ့သဘောနဲ့သူပဲမရှိဘူးလားဗျာအေးဘာကြောင့်ရုပ်ခေါ်တယ်လဲဘာကြောင့်ဝေဒနာခေါ်တယ်လဲเออบาจปัญญาขอตะเลยมาตัดตะตะบอยบาจสังขารขอตะเลยบาจวิญญาณขอตะเลยเอออตุตะบอเนี่ยตูเว้ยเปียเนาะไอ้ตะบอก็ติดท้ามาส่วนขันธาไม่ติดหูล่ะเปียขันธาติดเด้เอออะไรบาจขันธาลูกขอตะเลยอปองสุกูขันธาลูกขอเด้อปองสุกูมาขอตะเลยเอออปองสุกูขันธาลูกขอเด้ဘာတွေပေါင်းစုထားတယ်ဆိုတော့ယုတ်တယ်နာတယ်ပေါင်းစုထားတယ်ဖောက်ပြန်တတ်တဲ့သဘောကယုတ်အပေါင်းစုကခန္ဓာဖောက်ပြန်တတ်တဲ့သဘောတွေပေါင်းစုနေတာကရူပခန္ဓာခံစားတတ်တဲ့သဘောကဝေဒနာအပေါင်းစုကခန္ဓာခံစားတတ်တဲ့သဘောတွေပေါင်းစုနေတာကဝေဒနာခန္ဓာဟာလားမှတ်သားတတ်တဲ့သဘောကသင်ညာအပေါင်းစုကခန္ဓာမှတ်သားတတ်တဲ့သဘောတွေပေါင်းစုနေတာကသင်ညာခန္ဓာစိတ်စောပြည့်ပြည့်တတ်တဲ့သဘောကသင်္ခါရအပေါင်းစုကခန္ဓာစိတ်စောပြပြတတ်တဲ့သဘောတွေပေါင်းစုနေတာကမှတ်သားတတ်တဲ့သဘောကဝိညာဉ်အပေါင်းစုကခန္ဓာမှတ်သားတတ်တဲ့သဘောတွေပေါင်းစုနေတာကအဲဘာရောက်ရူပခန္ဓာလို့ခေါ်ပါလိမ့်အားလုံးဖြေကြနော်ဘာရောက်ဝေဒနာခန္ဓာလို့ခေါ်ပါလိမ့်အဲဘာရောက်သင်ညာခန္ဓာခေါ်ပါလိမ့်ဘာကြောင့်သင်္ခါရခန္ဓာခေါ်ပါလဲ
ပါရဝိညာဏခန္ဓာခေါ်ပါလေ။အဲပေါက်ပြန်ခံစားမတ်သားပြုပြင်သိဝေဉ္စငါအင်ခန္ဓာမှာနောက်တစ်ခေါက်ပေါက်ပြန်ခံစားမတ်သားပြုပြင်သိဝေဉ္စငါအင်ခန္ဓာမှာနောက်တစ်ခေါက်ဗျာအဲခန္ဓာ၅ပါးပဲရှိတာပဲဗျာနော်ငါတို့သူတွေဟုတ်သလားမဟုတ်ပါဘူးယောက်ျားမိန်းမတွေဟုတ်သလားမဟုတ်ပါဘူးပုဂ္ဂိုလ်တတ်တော်တွေပါသလားပါပါဘာပဲရှိတယ်လဲဗျာခန္ဓာ၅ပါးအဲမြတ်စွာဘုရားကနိတ္တတနိစီဝသဘာဝတဲ့ဘုရားကပြောတယ်နိတ္တတတတ်တော်လည်းမဟုတ်ပုဂ္ဂိုလ်လည်းမဟုတ်ဘူးနော်တတ်တော်လည်းမဟုတ်ပုဂ္ဂိုလ်လည်းမဟုတ်ဘူးသဘာဝသဘောသဘောတရားလေးတွေပဲရှိတယ်ဗျာနော်အဲ့တော့ယောက်ျားမိန်းမပုဂ္ဂိုလ်တတ်တော်မပါဘူးခမရတို့ကျုပ်တို့တန်တန်းနဲ့အမြငါပဲသူပဲယောက်ျားမိန်းမပုဂ္ဂိုလ်တတ်တော်လုံတာဒီခန္ဓာ၅ပါးကိုလုံနေကြတာပဲအသိမာလားအသိမာလားသံတန်နဲ့အမြအသိမာလားခဲ့တာအသိမာတဲ့ကာလပတ်လုံးသမာဓိဋ္ဌိလားမိစ္ဆာဓိဋ္ဌိလားအဲမိစ္ဆာဓိဋ္ဌိဖြစ်လာတာသံတန်နဲ့အမြပြနော်ဟောပြမဲ့ပုဂ္ဂိုလ်လည်းမရှိဘူးသင်ပြမဲ့ပုဂ္ဂိုလ်လည်းမရှိဘူးအဲဖယားနဲ့မှမကြုံဘူးဆိုဒီတရားဘယ်သူမှမဟောနိုင်ဘူးပိစကဗုဒ္ဓတော်မှမဟောနိုင်ဘူးဗျာအတိအပြပုဂ္ဂိုလ်တွေတော့ဝေလာဝေးပေါ့ဟောနိုင်ပါမလားเออคําว่าจุรบัวเมษวาตันนาจินไหลไกสันคานว่าดีเตียะเมมะนาบูมะนาบูโดละดิฐิมะเป็ดกูดิฐิมะเป็ดโดละติสสามะติสสามะติโดละไนบามะยากูบ่เปียอะคูรอคําว่าอขွင့်ยิดะก้องๆเฉิงนี่บ่เนาะขันธ์มาเบกะซะตะละชาติมาซะยสระมาโอมะญาติมานามะมรณะมาเตมะดาขันธ์ลั้นสินเนาะขันธ์ลั้นสินอ่ะปี้ลุลุบบ่มะล่ะบ่เบขันธ์ยะยะอนอกซ้องจ่ารอမွေးမယ်အိုမယ်နာမယ်သိမယ်ဒါပဲသွားတာပဲเนาะလူခန္ဓာရလဲမွေးမယ်အိုမယ်နာမယ်သိမယ်နတ်ခန္ဓာရလဲမွေးမယ်အိုမယ်နာမယ်သိမယ်ဗြဟ္မာခန္ဓာရလဲမွေးမယ်အိုမယ်နာမယ်သိမယ်ဘယ်ဘယ်သူမှရှောင်လို့မရဘူးเนาะမွေးတာကဇာတိနေတာကဇရာပြတိသေတာကသုတိတဘွားတခန္ဓာပြောပါဆိုရင်မွေးတယ်နေတယ်သေတယ်တခဏတခန္ဓာပြောပါဆိုရင်ဥပတိပင်ဖြစ်တည်ပြက်နေဘဝမသေးရာเออดาบัวดันขะมะลุจุลุเตยแกดาเนาะอะกุแลโอยะบิลิโอพี่รอบาพี่อ้อมมาแลนาพี่รอเปี่ยวอ้อมมาเวบะเนาะนอกนี่20นอกติ20 30ลောက်ซื่ออุ้มมา50 60ตะมาเลยเตี่ยวมาไม่ชินหรอกดิมาเนาะนอกนี่30 40ลောက်ซื่อเลย50 60ตะมาเลยเตี่ยวมาไม่จั่นดอกกูบะจั่นบ่อ้อมล่ะบาพี่รอไม่จั่นแลสระพยาติไนเสร็จลุเอ้ยตรุโมกุเนี่ยผิดเป็ดผิดเป็ดပြောနေကြတာတဲ့ဘာကြောင့်ဖြစ်ပြတယ်မင်းဘာလို့မှမသိဘူးတဲ့ခင်ဗျားတို့အဲ့ဒီမှာမပါစင်နဲ့သိရတာလीဘာလို့နှိမ့်ဆက်တယ်လဲဇရာပြတိနှိမ့်ဆက်လို့ဗျာနော်ဟာလာဟိုနေ့ဦးစင်းပြောပြီလေဟာလာယူဇရာမောင်း10000လင်းတော့မြင့်တယ်မြင့်မို့တောင်းကြီးတော့အချိန်တိုင်းပြက်စီရတာလေဘာလို့နှိမ့်ဆက်တယ်လဲဇရာပြတိနှိမ့်ဆက်တာပေါ့ဗျာဒီမဟာပုရိမြေကြီးနဲ့သိမ့်လင်းတော့အတုရှိတဲ့မဟာပုရိမြေကြီးအချိန်တိုင်းလို့ပြက်စီရတာဘာလို့နှိမ့်ဆက်တယ်လဲဇရာပြတိပဲအဲ့ဒီမဟာပရိအောက်မှာခမ်းတဲ့လေတူးကြီးဟာလာ48000တူးကြီးယူဇနာပေါင်းအချိန်တိုင်းပြတ်သွားတာဘလို့နှိမ့်ဆက်တယ်လေအဲ့ဒီလေတူးကြီးအောက်ခမ်းတဲ့လေတူးကြီး96000ယူဇနာပေါင်းအချိန်တိုင်းဝါခုံးနဲ့ရှာတူးတော့မရတော့ဆိုတော့ဘလို့နှိမ့်ဆက်လိုက်တာလေအေးဇရာပြတိနှိမ့်ဆက်တယ်အဲ့ဒါဖြစ်တဲ့တရားမှန်ဆိုပြတ်ရတာပဲဆိုတာဖြစ်ပြတ်တာဘလို့နှိမ့်ဆက်တယ်လို့ဆိုတာသဘောပေါက်သွားပြီလားအေးသူတို့မောကောကဖြစ်ဖြစ်ပြတ်တယ်မင်းဘာဖြစ်လို့ဖြစ်ပြတ်တယ်မင်းမသိဘူးဆိုတာခင်ဗျားတို့အခုသိပြီပေါ့မသိဘူးလားဘာဖြစ်လို့ဖြစ်ပြီးပြတ်သွားတယ်လဲဗျာဇရာပြတိနှိမ့်ဆက်လို့အေးအဲ့ဒါကြောင့်မွေးတာကဇာတိနေတာကဇရာပြတိသေတာကသုတိတဘွားတခဏပြောပါဆိုရင်မွေးတယ်နေတယ်သေတယ်တခဏတခဏပြောပါဆိုရင်ဥပတိပင်ဖြစ်ဒီပြက်နေဘဝမသေးကြမွေးလာရင်သေရမှာပဲဖြစ်လာရင်ပြက်ရမှာပဲခန္ဓာ၅ပါးဒီဘယ်လက္ခဏာရှိเออดิขันธ์5บาดิคุณน่ะตบอเนี่ยขันธ์เนี่ยปะไปเนาะอู้ตบอเนี่ยลักษณะเนี่ยเปลี่ยนเปล่าน่ะเนาะคุณน่ะตบอเนี่ยขันธ์เนาะต้วยไปเนาะอกูตบอลักษณะเนี่ยเปลี่ยนต้วยน่ะเนาะอยู่บัคขันธ์เบลักษณะชีเวรณะขันธ์เบลักษณะชีติญญะขันธ์เบลักษณะชีติญขาระขันธ์เบลักษณะชีวิญญาณะขันธ์เบลักษณะชีขันธ์5บาสรุปเบลักษณะชีเออไอ้ตัวตบอปอกทามาเนาะအဲ့တော့သဘောနဲ့လက္ခဏာနဲ့တွေ့မယ်ဘာကြောင့်ရူပခန္ဓာခေါ်ပါလဲ
ဖောက်ပြန်တတ်တဲ့သဘောတွေပေါင်းစုနေတာကရူပခန္ဓာဖြစ်ပြမှုရှိတာသူ့ရဲ့လက္ခဏာဟောသဘောနဲ့လက္ခဏာတွဲတော့ဖောက်ပြန်တတ်တဲ့သဘောအစုဖြစ်ပြမှုရှိတာရူပခန္ဓာဖောက်ပြန်တတ်တဲ့သဘောအစုဖြစ်ပြမှုရှိတာရူပခန္ဓာဖောက်ပြန်တတ်တဲ့သဘောအစုဖြစ်ပြမှုရှိတာရူပခန္ဓာဘာရောက်ရူပခန္ဓာခေါ်ပါလေ ဖောက်ပြန်တတ်တဲ့သဘောအစုဖြစ်ပြမှုရှိတာရူပခန္ဓာဘာရောက်ရူပခန္ဓာခေါ်ပါလေအဲဖောက်ပြန်တတ်တဲ့သဘောအစုဖြစ်ပြမှုရှိတာရူပခန္ဓာသဘောရူပခန္ဓာအပေါ်မှာသဘောနဲ့လက္ခဏာတွဲသိသွားပြီဗျာနော်အဲဒါနဲ့တန်ဖို့မဟုတ်ဘူးနော်ဒါသာသနာတွင်းမလို့နာနိုင်တဲ့တရားသာသနာပတ်မှာ၄တိုင်းမှမကြားနိုင်ဘူးဗျာနော်အခုဘာရောက်ရူပခန္ဓာခေါ်ပါလေအဲဖောက်ပြန်တတ်တဲ့သဘောအစုဖြစ်ပြမှုရှိတ
Vedana khanda khansa dada labo asu pipyamu shida Vedana khanda Paya Vedana khanda khobale ไอ้เรื่องมาเวทนาขันธ์ตัวขันธ์สัตว์เด็ดๆพอไว้สิเด้ขันธ์สัตว์ไปโดนตัวเปียร์ได้ไหมดิไปหาเมียได้สิเด้เลยรับไปตั้งขาระอันนี้ซะพยายามหอบไปหาเบ็ดยามมาเมียบุเนาะรับไปตั้งขาระรับไปอารมณ์โซนตั้งขาระเดียร์ดูเปียร์มาแรงสงวนได้ไหมนุพยายามหอบละไอ้รูปแบบขนาดเลยเปียร์มาแรงสงวนได้ไหมเวทนาขันธ์อะไรไปหามาเมียได้สิเด้เลยเปล่าตั้งขาระเดียร์ดูเมียบ้ามาละตั้งขาระจะมาปิ้วเดินรูปเพลาระเนาะ ตัวตัวนั้นตัวเอเนี่ยเดียดจีมหัวบุตั้งขาระเตียสุระตัวนั้นปิ้วเป็นรูปเพี้ยระในบ้านสุระอัตตังขาระเตียก็ปัจจุบันมาปิ้วเปลี่ยนบุอะไรอเมียนั่นชื่ออะไรเอเนี่ยเดียดจีตัวว่าอัตตังขาระเตียในบ้านหัวเปล่าระตั้งขาระเตียสุระตัวนั้นปิ้วเป็นมาเพี้ยระเตียเบ็ดเตียมามันเมียบุอันนี้ตัวบ่าวท่านเนาะไอ้นอกจากนั้นแล้วมาบ้านเจ้าเตียขันดาขวาเลย แต่เนี่ยขันธ์บอกว่าตบบ่าวอยู่เนาะไอ้ที่มาปกติเราง่ายตัวเราจับจับปลาละมาตัดแต่ตบบ่าวสูบพิบเบิ้ลมูชีดาแต่เนี่ยขันธ์ไปอยู่แต่ขาระขันธ์ขวาเลยเสียสอบพิบเบิ้ลแต่เนี่ยตบบ่าวสูบพิบเบิ้ลมูชีดาแต่ขาระขันธ์ อันนี้ตั้งขาระขนาดเล็กมันไม่บูปาร์ตี้ยามุลุเลยเปล่าตั้งขาระเตียมุลุบ่ตัวมีอะไรพิบิวนั่นแหละเตียมุลุเบ็ดเตียมามันไม่บูเนี่ยเรื่องสุราอัตตังกัตตาเตตมิโอเวชีเดนิบันเตมิโอเวชีเดเปล่าหรอเนาะอัตตังกัตตาเนิบันตั้งขาระเตียตั้งขาระเตียสุราตัวมีอะไรพิบิวมาพิลาละตั้งขาระเนี่ยตั้งขาระเนี่ยอัตุรุเบ็ดมาถ้าเนาะตั้งขาระเนี่ยตั้งขาระเนี่ยอัตุรุเบ็ดไอ้ตั้งขาระเนี่ยตัวมีอะไรพิบิวนั่น ตั้งขาระเนี่ยพิบิวนั่นทาระไปไอ้พิบิวนั่นเตียมันด้วยเตียมาไปเราสงจารอเนาะอันตั้งขาระเตียจารอมาเปลี่ยนดอกบุในบางหัวเปล่าเนาะไอ้บ้าเจ้าตั้งขาระขันธ์ขวาเลยไอ้ตะบอบเบาไปเนาะเนาะวิญญาณขันธ์เนาะบ้าเจ้าวิญญาณขันธ์ขวาเลย ติดแต่ละวัสดุพิบัติมุชิดาวิญญาณขันดาติดแต่ละวัสดุพิบัติมุชิดาวิญญาณขันดาขันดางาวาสรุนิเบลขันนาชีพิบัติละขันดาดิขันดางาวาเบจังเดียกับพิจารณาบาลีบ้าเอาไว้จะตั้งขาระเอาไว้จะตั้งขาระบาติสะสมุนติสะมีมารุปยานอเสียงจังอมา เสียงจะออกมาอาทุกเรื่องเสียงจะออกมายาบีบ่ได้ดีขันดาดีเสียงจะออกมาเว้ยดูมั่วแล้วเปล่าเอ้ขันดาตีเด็ดตีเด็ดสุดอาเจ้าเนี่ยตะวันเต็งสิ้นอยู่แต่เอาไว้จะตั้งการาพิจารณาเนาะขันดาตีเด็ดขันดาตีเด็ดสุดอาเจ้าเนี่ยตะวันเต็งสิ้นอยู่ขันดาเดบ้าเดบ้าเอาป้อมขันดาเดบ้าเดบ้าเอาป้อมเดบ้าเล็กขันดาตะวันหกใจมันสุดตีบ้ามาขันดาตีเด็ดอุจจาระมาขันดาตีเด็ดเสียงมาเปล่าแล้วเปล่าเปล่าวิเนาะอะไรดีขันดาก็ ปุถุเจ้ายาตรเลยเปลี่ยนแปลงจิตใจกันจ้าหรอเอ้ยแต่มาขันธ์ยาตรที่มาอุณาเตที่ยาวว่าไปเลยที่ขันธ์ก็ปุถุเจ้าพิจารณาสิหรอ
ဝိညာဉ်ကြောင့်ခင်ဗျားတို့ခန္ဓာတော့တိသွားပြီเนาะနာရတော့တိသွားပြီဝိညာဉ်အဝိညာဉ်ပြန်ကြည့်ရမှာเนาะဝိညာဉ်ဆိုတာတိမှုဝိညာဉ်ခေါ်တာပဲဗျာเนาะတိမှုကိုဝိညာဉ်ဆိုတာဘာခေါ်တယ်လဲဗျာတိမှုပါဗျာအဲတိမှုကိုဝိညာဉ်လို့ခေါ်တယ်ဝိညာဉ်ကဘယ်နှမျိုးရှိတယ်လဲ နှမျိုးပါဝိညာဉ်ဆိုတော့နှမျိုးပဲเนาะဝိညာဉ်ဆိုတာဘယ်နှမျိုးရှိတယ်လဲအဲဒါပဋိသန္ဓေဝိညာဉ်ပြောတာပေါ့ဗျာเนาะပဋိသန္ဓေဝိညာဉ်ကနှမျိုးရှိတယ်ပိုးထိဝိညာဉ်နဲ့ပဋိသန္ဓေဝိညာဉ်ဟုတ်ခင်ဗျားတို့ကဘယ်လုံမြောက်လာပြီလဲပဋိသန္ဓေဝိညာဉ်လုံမြောက်လာပြီဘယ်ဝိညာဉ်အသက်ရှင်နေသလဲပိုးထိဝိညာဉ်ဘယ်နှမျိုးရှိတယ်လဲအဲအဲ့ဒါမှာပိုးထိ 6 မျိုးဗျာเนาะမျက်လုံးမှာပေါ်တော့မျက်လုံးဝိညာဉ်နားမှာပေါ်တော့ Lama Poro Kuma Poro Nakoma Poro Sayma Kuma Poro Sayma Poro Nello Winnie La Na Winnie Nakong Winnie Lia Winnie O Winnie Say Winnie Winnie Benemusi Levia I think Winnie Chow Mutema I did the Yajamu Bogota Padala ไอ้งาเมียนาเว้ยเค้าไม่รู้บารู้เปล่าตะลงเปล่าฮะงาเมียนาบ่เปล่าจ้ะล่ะเอ้ยวิญญาณงาเนี่ยแท้ย่อไล่ล่ะนี่อู้อู้สิปะตาเมียนล่ะอู้อู้สิปะตาเมียนล่ะเมียนบ่รู้เมียนตะลงเปล่าเนี่ยลุวิญญาณงาเมียนล่ะงาเมียนน่ะหุตล่ะเมียนตัดได้งาเนี่ยตัวนี้ชื่อตล่ะชื่อครับเมียนได้เมียนน่ะบ่วิญญาณพอตล่ะเปล่าเมียนลุวิญญาณอู้สิเปล่าตาจ้าตล่ะจ้าครับไม่ได้จ้าตล่ะ ဘဒုကြားတယ်လို့များအေးကြားတယ်ကြားတယ်နာဝိညာဉ်ပေါ်တာငါကြားတယ်လို့ဘာဖြစ်လို့ပြောကြတယ်လဲမသိဘူးမသိတာကအေးဘုရားများစွာတန်တာမသိခဲ့လာတာเนาะခင်ဗျားတို့အဝိဇ္ဇာနဲ့တန်တာလဲတာကိုဘုရားเนาะဝိဇ္ဇာညာရအောင်တခါမှမကြိုးစားခဲ့သေးဘူးလေအခုမှဝိဇ္ဇာညာရအောင်ကြိုးစားနေတာเนาะမြင်တော့ကလည်းငါမြင်တာပဲငါမြင်တာဟုတ်သလားငါမြင်တယ်ယူလိုက်တော့အမြင်မှားလားအမြင်မှားလား မာပြန်ပြီเนาะကြားပြန်တော့လဲငါကြားတာပဲငါကြားတဲ့ပြောလိုက်တော့လဲအမြင်မှားလားအမြင်မှားလားအေးသဘာဝအတိုင်းပြောမှဆိုမြင်တာကလည်းငါမြင်တာမဟုတ်မျက်လုံးဝိညာဉ်ကမြင်တာခင်ဗျားတို့မျက်လုံးမိတ်ထားရင်မြင်ပါမလားမမြင်ဘူးဘာကြောင့်မမြင်တာလို့မျက်လုံးမိတ်ထားလို့ပေါ့ဖွင့်လိုက်တော့မမြင်ဘူးလားအေးမြင်တော့မမြင်ပါနဲ့ခင်ဗျားတို့ဆွဲလို့ရသလားခင်ဗျားတို့ပိုင်သလားမပိုင်ဘူးလေဟာလား သူတဘာဝပစ္စည်းနေ့ရမှတရားကိုသူကမျက်လုံးဖွင့်မြင်ပါပဲအစင်းတက်ကမမြင်ပါနဲ့တန်လို့ရပါမလားအနတ္တသဘောကိုမပိုင်ဘူးလေဒါကြားတာလဲခင်ဗျားတို့နားရှိမှဆိုကြားမှာပဲဒါငါကြားတာမဟုတ်ဘူးသူတဘာဝကြားတတ်တဲ့သဘောရှိလို့ကြားတာနောက်ပြီးတော့ဒီမှာခင်ဗျားတို့ရှူစိတ်ရှိုက်စိတ်တွေမရှိဘူးလားဘယ်လိုရှူရှိုက်နေသလဲနှာခေါင်းဝိညာဉ်နှာခေါင်းဝိညာဉ်ပေါ်တာပေါ့ဗျာနော်နောက်ပြီးစားတာတောက်တာမရ
ကမတော့ရာကြနာကကြတော့ဘုရားသလိုကိုဝိညာဉ်ပေါ်တာနော်ကိုဝိညာဉ်ပေါ်တော့ငါရလိုက်တာကမတော့လောက်တာပဲနော်ရတော့ငါမလောက်ဘူးလားငါလောက်တာပဲနော်ကျန်တဲ့စီလာလဲငါလောက်တာပဲအဲအမှန်ကတော့ဒီဝိညာဉ်၆ပါးတည်းမှာငါမပါဘူးနော်ပါပါမလားအေးငါမပါတော့ခမတော့ခမတော့ကျုပ်ကမသိလို့ငါလောက်ခဲ့တာနော်ဝိညာဉ်ဆိုတာကမျက်လုံးမှာပေါ်တော့မျက်လုံးဝိညာဉ်မျက်လုံးမှာပေါ်မယ်မျက်လုံးမှာပြတ်မှာပဲနော်မ
ဒီကြီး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 ကြီ
မဟုတ်ဘူးတဲ့တရွက်ပြီးမှတရွက်မြင်ရတာတဲ့ဆရာတော်ဘုရားကနော်အဲဥပမာဘာနဲ့ပြရလဲဆိုတော့ဥမာအရွက်တရရှိတဲ့စောက်တုပ်ချထားလိုက်အမနာခြုံတဲ့ပန်ချောင်းဆိုင်အားကောင်းတဲ့တူနဲ့ရိုက်ချလိုက်အတန်မတစ်ချက်ကြားမလဲဒိုင်းကလေးတော့တစ်ချက်ပဲကြားမှာနော်ဒါဘယ်နှရွက်ပေါက်သွားလဲအေးဒါပထမရွက်ကိုမဖောက်ပဲနဲ့ဒုတိယရွက်ဖောက်လို့ရမှာလားကြော်ဖောက်လို့ရပါမလားဒုတိယရွက်တတိယရွက်ကြော်ဖောက်လို့ရပါမလားကမလို့ကြားတာတစ်ချက်ပဲနော်ပေါက်သွားတာဗန်ရွယ်အေးအဲ့ဒါကြားတာကတစ်ချက်ပဲပေါက်သွားအရွက်တရားအထုတ်နေ၎င်းပဲပေါ့နော်စိတ်ကအမတန်မြန်တော့တခါလေးမြင်နေထင်တာအဲ့ဒီတော့ဘောအပေါင်းများစွာကဒီလိုမြင်လာခဲ့တာပဲအခုဖယားကသင်ပြပေးမှဩစိတ်ဆိုတာတစိတ်ပြီးမှတစိတ်တစိတ်အခုခင်ဗျားတို့မှမြင်စိတ်ပေါ်တဲ့အခါကြားစိတ်မပေါ်နိုင်ဘူးမြင်လည်းမြင်တယ်ကြားလည်းကြားတယ်မထင်ဘူးလားအေးအဲ့ဒီတော့စိတ်ကအမတန်မြန်တာလေအဲတချို့ကလည်းပြောတာပေါ့ဟာလားကျုပ်တော့ပွဲလဲသွားကြည့်တာပဲတဲ့မိသားမိသမီးကိုလည်းမြင်တာပဲတချို့ကမပြောလားအဲတို့ဆိုတဲ့သရှင်ကိုလည်းကြားနေတာပဲတဲ့နော်အဲ့ဒီပွဲစည်းတန်းတွေကအညော်တွေပါလေအကြော်နှံ့တွေပါလေရနေတာပဲတဲ့နော်နောက်ပါးစပ်ကလည်းကွာစစ်တွေဝါနေတာပဲတဲ့နော်ကိုကလည်းရလို့ကုတ်နေတာပဲတဲ့နော်သူကမိသမီးတွေသချင်းဆိုတာနားဆိုင်ဟိုတိနေတာပဲတဲ့ကဲတခါတော့တိတယ်လို့သူမထင်ဘူးလားအမှန်တော့ဟုတ်သလားเออคุณน่ะตะไส้ไปมาตะไส้ตะไส้มาตะไส้ไอ้ตัวนี้ตั้วล่ะเนาะเอ้ดีวิญญาณ6ป้าก็แลเบวิญญาณไม่ซูตะคู่มาไม่แม้กูเนาะแม้บ่มล่ะเปียเอ้ดีวิญญาณผิดไหนน่ะก็6မျိုးปอเส้ไข่ก็ပြောว่าซื่อหิงเอ้ปอไหนน่ะก็6หมดปอเส้ไข่ก็ပြောว่าซื่อหิงตะမျိုးเว้ยปอเลยเปียเนาะเป็น2မျိုးปอเลยตะမျိုးเว้ยปอเลยไอ้ตัวมีเส้ก็แลฉုပ်ไปมาจ้าเส้ปอไหนเลยจ้าเส้ไม่ฉုပ်เป็นเนี่ยแหละนายเส้มวยเส้ไม่ปอไหนบุနာစိတ်မွေးစိတ်ချုပ်ပြီးမှလည်းစားစိတ်ဝါစိတ်ပေါ်မှာပဲစားစိတ်ဝါစိတ်မချုပ်ဘဲနဲ့လည်းကိုယ်စိတ်မပေါ်နိုင်ဘူးနော်နောက်ကိုယ်စိတ်မချုပ်ဘဲနဲ့လည်းကြံတွေးစိတ်မပေါ်နိုင်ဘူးအဲ့ဒါစိတ်ပြီးစိတ်တစိတ်ပြီးစိတ်တစိတ်ချုပ်မှတစုတ်ဖြစ်ရတာနော်အဲ့ဒါဝိညာဉ်ရဲ့သဘောဝိညာဉ်ဆိုတာဘာကိုခေါ်တယ်လဲသိမှုကိုဝိညာဉ်လို့ခေါ်တယ်အဲ့ဝိညာဉ်ဘယ်နှမျိုးလဲပုထ္ထိဝိညာဉ်က6မျိုးအဲ့ဒါခမတို့ကြောက်တော့ဒီပုထ္ထိဝိညာဉ်6မျိုးနဲ့အသက်ရှင်တာပဲဗျအများကြီးရှိသလားเออဒီဘုဒ္ဓဝိညာဉ်6မျိုးနဲ့အသက်ရှင်တာเนาะဒီဘုဒ္ဓဝိညာဉ်6မျိုးကိုတမျိုးမျိုးတော့သဘောပေါက်နားလည်သွားပြီးဖြစ်ပြနေတာပဲဂက္ကနသဘောပေါက်နားလည်ပြီးဆိုရင်ခင်ဗျားတရားရနိုင်တယ်ဗျာမရနိုင်ဘူးလားเออဟိုတော့ဆိုဒီလိုသိတလားဆိုတော့မသိပါဘူးအခုဆရာသမားကမိဝတ်မှုမှန်လို့ဆရာကောင်းသမားဥပနိဒ္ဒမိဝတ်မှုမှန်လို့ခင်ဗျားတို့ဒီလိုဖြစ်ရတာเนาะเออဝိညာဉ်6မျိုးဒါရှင်းပြတာเนาะနောက်တစ်မျိုးရှင်းပြအောင်မယ်ဗျာဒီဝိညာဉ်ပဲเนาะဒါခင်ဗျားတို့မျက်လုံးပေါ့ဗျာဒါကအစင်းဒါကဖတ်ပါဖတ်ပါကတော့ဆက်သွေးပေးရဆက်သွေးသမားပေါ့ဗျာเนาะမျက်လုံးနဲ့အစင်းနဲ့တိုက်တော့ဗာစိတ်ပေါ်မလဲမြင်စိတ်ကလေးကိုခန္ဓာဖွဲ့ရုပ်ခန္ဓာလားနာမ်ခန္ဓာလားနာမ်ခန္ဓာမိုက်တပြိုင်နဲ့ဘယ်နှပါအကြောင်းနှစ်ပါးကရူပခန္ဓာအကျိုးအနမခန္ဓာလေးပါမြင်တိုင်းမြင်တဲ့ခန္ဓာပဲနှစ်ပါးအေးဒီမှာခေါင်းဆောင်ပေါ်တော့ဝိညာဉ်နဲ့ခန္ဓာပေါ့နော်ခေါင်းဆောင်ပေါ်တာကဝိညာဉ်နဲ့ခန္ဓာဝိညာဉ်နဲ့ခန္ဓာပေါ်ပြီဆိုစေတသိက်တွေနေပါအောင်မလားအေးစေတသိက်ဆိုတာဒီဝိညာဉ်ကိုအမိပြုတ်ရတာဘုရားနော်ဒီဝိညာဉ်နဲ့ခန္ဓာပေါ်ပြီဆိုရင်မြင်လို့ကောင်းတယ်မကောင်းဝေဖန်တာကဝေဒနဲ့ခန္ဓာနော်အဖြူပဲအနီးပဲအစိမ့်ပဲအဝါပဲမှတ်တာကအညာခန္ဓာမြင်နေတဲ့မမြင်ဘူးစစ်ဆုံနေတာကအဲဝိညာဉ်မှန်ဘယ်နှပါးတပြိုင်တည်းလေးပါဗျာနော်အဲအဲ့တော့ဒီမှာမြင်စိတ်ကလည်းဒီမှာမျက်လုံးကလည်းရုပ်တရားအစင်းကလည်းမြင်စိတ်ကနံတရားအဲ့တော့ရုပ်နဲ့နံပဲဗျာနော်အကုန်လုံးပြန်ချုပ်လို့ရုပ်နဲ့နံပဲဟိုနေ့ဦးစင်းပြောဆိုဒီမှာအာသနာ12ပါးလည်းပါပြီးသားဓာတ်ဆက်ရှိပါလဲပါပြီသားခန္ဓာ၅ပါးလဲပါပြီသားဓာတ်ဆက်ရှိပါလဲပါပြီသားမပါဘူးလားဗျာအဲဒုက္ခသစ္စာလဲပါပြီသားအဲတဏှာဒုညငါးပါးပါပြီသားဗျာနော်အဲမျက်လုံးနဲ့အစင်တိုက်တော့ပါစိတ်ပေါ်မြင်စိတ်ကလေးကိုခန္ဓာဖွဲ့ရုပ်ခန္ဓာလားနာမ်ခန္ဓာလားနာမ်ခန္ဓာမှတပြိုင်နက်ပဲနှစ်ပါးအကြောင်းနှစ်ပါးကရူပခန္ဓာအကျိုးအနမခန္ဓာ၄ပါးမြင်နိုင်မြင်နိုင်ခန္ဓာပဲနှစ်ပါးအေးမြင်သည့်စိတ်ဝိညာဉ်မျိုးဆိုခန္ဓာဖွဲ့ပါဆိုရင်ဝိညာဉ်နဲ့ခန္ဓာမြင်သည့်စိတ်ဝိညာဉ်မျိုးဆိုခန္ဓာဖွဲ့ပါဆိုရင်
ဝိညာဉ်နဲ့ခန္ဓာအဲအဲ့လိုသဘောပေါက်ထားမယ်နော်နားနဲ့အတန်နဲ့တိုက်တော့ပါစိတ်ပေါ်ခန္ဓာဖွဲ့ဝိညာဉ်နဲ့ခန္ဓာအဲ့ဒါသဘောပေါက်ထားမယ်နော်ဒီမှာနှာခေါင်းနဲ့အနံ့နဲ့တိုက်တော့ပါစိတ်ပေါ်နာစိတ်မွေးစိတ်ပေါ်ခန္ဓာဖွဲ့ဝိညာဉ်နဲ့ခန္ဓာလျှာနဲ့စားစင်နဲ့တိုက်တော့ပါစိတ်ပေါ်စားစိတ်ဝါစိတ်ပေါ်ခန္ဓာဖွဲ့ဝိညာဉ်နဲ့ခန္ဓာကိုယ်နဲ့တွေ့စီစံနဲ့တွေ့တော့ပါစိတ်ပေါ်တွေ့တဲ့စိတ်ပေါ်ခန္ဓာဖွဲ့မနောနဲ့ဓမ္မယုံတိုက်တော့ပါစိတ်ပေါ်ကြံတွဲစိတ်ပေါ်ခန္ဓာဖွဲ့အေးမြေတိစိတ်ဝိညာဉ်မဆိုခန္ဓာဖွဲ့ပါဆိုရင်ဝိညာဉ်နဲ့ခန္ဓာဝိညာဉ်နဲ့ခန္ဓာပေါ်ဝင်ဆိုတော့စေတသိက်သုံးပါးပါပြီလားပါမလားပါဘူးလားဗျာအေးပဋ္ဌာန်းနဲ့ပြောမှဆိုရင်ဒါပဋ္ဌာန်းခန္ဓာပဲနော်ဒီလိုပြောမှဆိုတော့ပဋိစ္စသမုပ္ပါခန္ဓာပဲပြောလို့မရဘူးလားပဋ္ဌာန်းပြန်ပြောမှဆိုလဲပဋ္ဌာန်းခန္ဓာပဲဒီလိုပြောလို့မရဘူးလားဗျာရူပယရဏသက္ခုဝိညာဏဓာတုယတန်တံပြောတကနိစ္စဓမ္မနာအာရမဏပစ္စနာပစ္စယောပဋ္ဌံကတိပြောတယ်နော်ရူပယရဏစိမ့်မောဆိုယူပါယုံသည်သက္ခုဝိညာဏဓာတုယသက္ခုညာဓာအလဲကောင်းတန်တံပြောတကနိစ္စဓမ္မနာတန်တူရနဲ့ကဆိုတော့ဒီရှင်မောရှင်မဲဖြစ်တဲ့စိတ်တိတ်သုံးပါးပြောတာနော်ဝေဒနာသင်ညာသင်္ခါရတန်တံပြောတကနိစ္စဓမ္မနာအာရမဏပစ္စနာပစ္စယောကဲအာယုကင်းပြီးတော့လည်းမြေစိတ်ဖြစ်နိုင်ပါမလားအာယုကင်းပြီးတော့မြေစိတ်မဖြစ်နိုင်ဘူးဗျာနော်နောက်ဒီမှာသက္ခုပတ္တရကမဇ္ဇယအကြည်မရှိပါမနဲ့မြေစိတ်ဆိုတော့ဝိညာဉ်နဲ့ခန္ဓာဖြစ်နိုင်ပါမလားအေးမြေစိတ်အကြည်ပတ္တရကမဇ္ဇယမရှိရင်မြေစိတ်ဆိုတော့အကျိုးနာမခန္ဓာမပေါ်နိုင်ဘူးဗျာနော်ပေါ်နိုင်ပါမလားလူသင်မှာမျက်လို့မရှိဘူးလားအစင်းနဲ့သူ့ဘယ်လိုပဲတော့ပြတော့ပြသူမြင်နိုင်သေးလားဘာကြောင့်မမြင်တော့တာလဲအကြည်ပတ္တရကမဇာယုတ်မရှိတော့ဘူးအခုခမရတို့ကြွတော့အကြည်ပတ္တရကမဇာယုတ်ရှိတယ်နော်အဲမျက်စိအကြည်ပတ္တရကမဇာယုတ်မရှိပါဘဲနဲ့မြေစိတ်ဆိုတော့အကျိုးနာမခန္ဓာမပေါ်နိုင်ဘူးဒါမျက်စိအကြည်ပတ္တရပတ္တရယုတ်သည်မြေစိတ်ဆိုတော့အကျိုးနာမခန္ဓာပေါ်ဖို့အရေးမြညာဖြစ်နေကျေးဇူးပြုတဲ့သဘောကနေတယပစ္စယောဘာပစ္စယောလဲဗျာအဲဒါမဲ့ဒီခန္ဓာနှစ်ပါးကရှစ်ပြပစ္စည်းနော်ဒီမြက်လုံးနဲ့အစင်းဒီရှစ်ပြပစ္စည်းဒါမြင်စိတ်ကလေးဒီနောက်ပြပစ္စည်းရှစ်ပြပစ္စည်းကိုပုရိသရာပစ္စယောခေါ်သည်နောက်မှပေါ်တဲ့ပစ္စည်းကိုပိစ္ဆာသာတာပစ္စယောရှစ်ပြပစ္စည်းနဲ့နောက်ပြပစ္စည်းဒီအကြောင်းနှစ်ပါးမရှိဘဲနဲ့ဒီအကျိုးတရားမြင်စိတ်ပေါ်ပါမလားဒါအကြောင်းနှစ်ပါးကရှစ်ပြပစ္စည်းမြင်စိတ်အကျိုးခန္ဓာကနောက်ပြပစ္စည်းဒါမင်းတို့တဏ္ဍာမပေါ်ရင်တော့ပေါ်ဆရာတော်ပြန်ရဆုံးပါလားမင်းတို့တဏ္ဍာမပေါ်ရင်တော့ပေါ်ပုရိနေပစ္စာကြီးပဲရှိတယ်ဘာပဲရှိတယ်လားဗျာအေးပုရိနေပစ္စာကြီးပဲရှိတယ်ဗျာပုရိနေပစ္စာနောက်ရှိပြပစ္စနာနောက်ပြပစ္စည်းပဲရှိတယ်ဒီပြန်ရှိတယ်လားဗျာမရှိဘူးအေးအဲ့ဒါကြောင့်မို့ဘယ်မြင်စိတ်မဆိုခန္ဓာဖောက်ပါဆိုဝိညာဉ်နဲ့ခန္ဓာအဲ့ဒါသဘောပေါက်တာနော်မျက်လုံးနဲ့အစက်နဲ့တိုက်တော့ဘာစိတ်ပေါ်မြင်စိတ်ကလေးကိုခန္ဓာဖွဲ့ရုပ်ခန္ဓာလားနာမ်ခန္ဓာလားနာခန္ဓာတပြန်နဲ့ဘယ်နှပါအကြောင်းနှစ်ပါးကရူပခန္ဓာအကျိုးအနမခန္ဓာလေးပါမြင်တိုင်းမြင်တိုင်းခန္ဓာဘယ်နှပါကြားတိုင်းကြားတိုင်းခန္ဓာဘယ်နှပါနာမ်တိုင်းမိုးတိုင်းခန္ဓာဘယ်နှပါစားတိုင်းတောက်တိုင်းခန္ဓာဘယ်နှပါထိတိုင်းတွေ့တိုင်းခန္ဓာဘယ်နှပါကြံတိုင်းတွေ့တိုင်းခန္ဓာဘယ်နှပါဒီလိုသဘောပေါက်ထားမယ်နော်ခန္ဓာမိုင်းဘာတရားသက္ကာယတရားခန္ဓာမိုင်းဘာတရားဘာလို့သက္ကာယလို့ခေါ်ထင်ရှားရှိလို့တန်တော့ကာယောသက္ကာယောနော်အဲဒါမှမြင်စိတ်ကလေးပေါ်လို့မြင်စိတ်ကလေးပေါ်မှသိရင်ခန္ဓာအရှိအမှန်သိတယ်ဘာညာရမလဲအဲခမလို့ကြွတော့အခုအမှန်မြင်သွားပြီအရင်တော့အတူတူမြင်တော့မှမြင်စိတ်ကလေးပေါ်လို့ငါမြင်တာပဲဟာသက္ကာယပေါ်မှာဘာအောင်မြင်တယ်မိစ္ဆာဒိဋ္ဌိဖုံသွားတာတော့เนาะညာမျက်လုံးနဲ့အစင်းနဲ့တည်းမြေစိတ်ပေါ်တာပဲလေအဲ့ဒီမြေစိတ်ကလေးကခန္ဓာဖွဲ့မှုသက္ကာယခန္ဓာမိုင်းသက္ကာယအဲသက္ကာယဆိုတာကတော့အပြစ်မရှိဘူးเนาะအပြစ်ရှိတော့တာကငါမြင်တာပဲဆိုတော့လှုပ်လိုက်တာကိုဗျာเนาะအခုတော့ခင်ဗျားတို့မှာမြေစိတ်ကလေးပေါ်လို့မြေစိတ်ကလေးပေါ်မှသိခန္ဓာရှိအမှန်သိတယ်ဘာညာရသလဲဘယ်ဒိဋ္ဌိနဲ့ဥစ္စာကွဲဩမိစ္ဆာဒိဋ္ဌိနဲ့ဥစ္စာကွဲအပေတကားမပိတ်ဘူးလားသမာဓိဋ္ဌိဉာဏ်ရတော့နိဗ္ဗာန်လက်မှာမရဘူးလားအေးအဲ့ဒါသမာဓိဋ္ဌိဉာဏ်ရပြီဆိုမိစ္ဆာဓိဋ္ဌိရတော့ဘိုးရဥစ္စာကွဲစမြဲပဲဗျာနော်ခင်ဗျားတို့ကြွလို့ဘောအတန်တရားတဲ့မှာဒီဉာဏ်တစ်ခါမှမရဘူးလေလို့ဒ
ตมาทิฏฐิญาณหลุขอเด้เนาะตมาทิฏฐิญาณบ่ရှိပဲနဲ့ဘာဒုမှသောတာမှတက်ကြတာကအနာဂါမဖြစ်နိုင်ဘူးဖြစ်နိုင်ပါမလားအေးဒီตมาทิฏฐิญาณเนี่ยအရေးကြီးတယ်ဗျเนาะအေးမြင်စိတ်မြင်စိတ်ကလေးပေါ်မြင်စိတ်ပေါ်မှန်တိခန္ဓာအရှိအမှန်တိတယ်ဘာညာရတယ်ဘယ်ဒိဋ္ဌိနဲ့ဥစ္စာကွဲအေးမိစ္ဆာတိနဲ့ဥစ္စာကွဲတော့ပြီเนาะအေးအဲ့ကွဲပုံလေးပဲနည်းနည်းပြန်ရှင်းပြမယ်เนาะ อายุทวายาดีกว่าโยมนะปะอาจารย์ไต่สัมมงาผิดซะละงาฤดูฤมีนตะละมีสิงห์กะลีปอดะละอายุทวายาดีกว่าโยมนะปะอาจารย์ไต่สัมมงาผิดซะละยอกจ้าไม่มาเลยมีนตะละมีสิงห์กะลีปอดะละอายุทวายาดีกว่าโยมนะปะอาจารย์ไต่สัมมงาผิดซะละปกโกตัดดอเลยมีนตะละมีสิงห์กะลีปอดะละเอมีสิงห์กะลีปอดเลยมีสิงห์กะลีปอมาดิขันธ์อะอิอมันติเนี่ยบัญญัติยะตะละตมะทิฏฐิญาณเนี่ยเราเบทิฏฐิเนี่ยองค์สาควย ไอ้ไม่สาดิกินะโอซากวยเราเอาไปแต่ก็ไม่ไปล่ะตมะดิฏฐิญาณวนมาไกลเนี่ยเนาะนิพพานแล้วมาไม่อยากพูล่ะแต่อโจตยะไปจี้สุบ่ไม่เอาล่ะเปียจี้สุไม่เอาตัวพี่ถ้า4อติญญะกะบาตะนี่ไถ่ตันเนี่ยญาณเปียวแล้วไม่เอาล่ะเปีย4อติญญะกะบาตะนี่ไถ่ตันเนี่ยญาณบาไปแล้วอะตะเราเปียวได้เลยสรุปปิสสกะพุทธะเนี่ยนะติญญะกะบาตะไถ่ปารมีผิดล่ะตัวแล้วติสสะ4บาโกเสียมกูเตียนปูญญาณผิดโทด้วยไม่ติเนี่ยเนี่ยปกโก ดาวดีดีญาณไปไหนตะล่ะดีญาณบรรพไปไหนตะล่ะเอ้พุทธะเมสวาพระมาไปไหนตะอเนสุ4ติญญะกะบะตะนี่จิ้งพี่รอพยาผิดละมาไปไหนตะญาณดาว4อติญญะกะบะตะนี่ไถ่ตันตะญาณทีนี้เปล่าละไม่เอาล่ะเปียเอ้เค้าเรียกกันมันก้าวเลยเปียไม่ก้าวล่ะเอ้อจ้องไปอ่ะต้อยะเอาเนาะมีสิทธิ์สรแล้ววิญญาณในขันธ์นี้ตะจาเปียมากะผันซะล่ะอายุทวายาดีต่อยุคนะปะอจ้องไต่สัมมงาผิดซะล่ะ มีสิทธิ์สรวิญญาณในขันธ์นี้ตะโกษิณะกะพันธ์ซะล่ะอายุทวายาดีต่อยุคนะปะอจ้องไต่สัมมงาผิดซะล่ะมีสิทธิ์สรวิญญาณในขันธ์นี้ตะโกษิณะกะพันธ์ซะล่ะอายุทวายาดีต่อยุคนะปะอจ้องไต่สัมมงาผิดซะล่ะมีสิทธิ์กะนี้อจ้องมันติเนาะกุมาบาสินะละวิสิกขะสะสินทอดไปกุมาบาญญาณยะละ เอออาจารย์เตียไปก็วิสิกขะสะสนอเปรกะไม่ไปหูล่ะตมะดิฏฐิญาณยะเปียนดอนิพพานละมาไม่อยากหูล่ะเอปฏิสสะตมุปะอาจารย์เตียอโจเตียตี้หาดาดีอาจารย์เตียไปวิสิกขะสะสินดีอโจเตียไปละตักกะดีๆปยุกดีเจซุบ่ไม่เอาล่ะเปียเจซุไม่เอาบ่พี่เปียเนาะเจซุไม่ได้อุซุตะกะมาดีดีเป็ดกั่วเลยอ่ะดาดิฏฐิปยุกเนี่ยเป็ดกั่วเลยเปียเนาะอะหมายอาคาเนี่ยโตขั่วอะหมายไม่เข้าหูเนาะขั่วก็แน่ๆเลยเนี่ย ခမတာကကနာသဘောပေါအောင်ဉာဏ်နာနဲ့ထောင်ပါနော်အဲ့တော့ဘာစိတ်မသွားဘူးနဲ့ထောင်ကြည့်ပါနော်အဲ့တော့အကြောင်းနဲ့အကျိုးအကြောင်းဘက်ကလည်းဘာပြုတ်သွားပြီလဲအကျိုးဘက်ကလည်းအကြောင်းဘက်အကျိုးဘက်ကလည်းဘာပြုတ်သွားပြီလဲအဲအကြောင်းနဲ့အကျိုးမှားတာနော်အကြောင်းတရားလည်းဘာဆင်သွားပြီလဲအေးအကြောင်းနဲ့အကျိုးဒါမျက်လုံးနဲ့အဆင်ကအကြောင်းတရားမြင်လာတဲ့မြင်စိတ်ကလေးအကျိုးတရားအကျိုးဘက်ကဟာလားအကျို
င်စိတ်ကလေးကတရားပြန်မှာဖန်ဆင်းတာမဟုတ်ဘူးလေအာယံတော်ရရောက်ဖြစ်လာတာအာယံတော်ရအကြောင်းတစ်ပါးတိုက်ဆိုင်လို့ဖြစ်လာတာမင်းစိတ်ကလေးသည်ငါသူကရောက်ကြမှုကပုပ်တတ်တော်မဟုတ်ဘူးဆိုတော့တိလိုက်တော့အဲသက္ကာယဒိဋ္ဌိပြုတ်တာအားရမို့အကြောင်းမှအတိပြန်တော့လေဝိသေကိစ္စစင်တယ်သို့တော်တဲ့ဒီဉာဏ်ကလေးကိုတဲ့ဖလာမန်သမာဓိတိဉာဏ်လို့မဆိုလိုက်ပါနဲ့မြတ်စွာဘုရားကတော့ဘလောက်ညွန်ပြထားတယ်ဒီဉာဏ်ကလေးကိုဒီဉာဏ်သိလိုက်တာနဲ့ဒီဉာဏ်ကလေးဒီတမန်သမာဓိတိလို့မဆိုလိုက်ပါနဲ့ခေါင်းအဥစဉ်ပြောဆို၄အတင်ဉာဏ်နဲ့ကဘာတရင်ထိုက်တယ်နော်ဒီသမာဓိတိဉာဏ်ကလေးကိုတမန်သမာဓိတိဉာဏ်လို့မဆိုပါနဲ့အကြောင်းတရားကယုံအကျိုးတရားကနံဒီခွဲခြားသိပါမယ်နော်အကြောင်းတရားကယုံအကျိုးတရားကနံနံယုတ်တရားနှစ်ပါးပိုင်းခြားသိတယ်ဉာဏ်နာမရူပပရိစေရဉာဏ်ဘာညာရသွားတယ်ဗျာအဲနာမဆိုတာနံတရားရူပဆိုတာအကျိုးတရားဟောနံတရားနဲ့ယုတ်တရားကိုပိုင်းခြားသိတော့လေဉာဏ်သည်ဘာညာခေါ်တယ်နာမရူပပရိစေရဉာဏ်ဟောနာမရူပပရိစေရဉာဏ်ရတော့ဘာဝိတ္တုဖြစ်တယ်လဲဆိုတော့ဒိဋ္ဌိဝိတ္တုဖြစ်တယ်ဘာဖြစ်တယ်လဲဗျာအေးဒိဋ္ဌိဝိတ္တုဖြစ်တာဟိုဒိဋ္ဌိစင်ကြယ်သွားတာပေါ့အမြင်စင်ကြယ်သွားတာပေါ့ခမတို့ကျုပ်တတန်တရားလုံးကဒိဋ္ဌိဖြစ်လာခဲ့တာလေမြင်တဲ့အပေါ်မှာငါမြင်လို့ဆိုတဲ့ဒိဋ္ဌိလေနော်မြင်တဲ့ဘောကငါမြင်ဆိုတဲ့ဒိဋ္ဌိငါမြင်တာပဲငါကြားတာပဲ
ငါနိုင်နာပဲငါစားတာပဲဒါမဖြစ်ဘူးလားအခုဒီမှာအမြင်မှရသွားတော့တမာတိတိညာရလို့အမြင်မှရသွားတာအမြင်မရတော့ဒီမှာမိစ္ဆာတိတိမပြတ်ဘူးလားအေးအခုမိစ္ဆာတိတိပြုတ်တဲ့အပြင်ကိုဟာလားနန်တရားနဲ့ရုပ်တရားပိုင်းခြားတိတဲ့တော့ဘာညာရသလဲနာမရူပပရိစ္ဆေရာညာနာမရူပပရိစ္ဆေရာညာဘာဝိတ္တုတိဖြစ်ဒိဋ္ဌိဝိတ္တုတိဖြစ်ဒါအကြောင်းနှစ်ပါးကအကျိုးတရားကနံ นามรูปปริสฺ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 ส
သောယုံနှပါအကြောင်းတိုက်ဆံမှုငါဖြစ်စေတာလားမင်းစိတ်ဆိုတော်ဝိညာဉ်နဲ့ခန္ဓာလေးတကြားတကောရှင်တကဖန်ဆင်းတာလားအာယုံတွာရာဒီသောယုံနှပါအကြောင်းတိုက်ဆံမှုငါဖြစ်စေတာလားမင်းစိတ်ဆိုတော်ဝိညာဉ်နဲ့ခန္ဓာလေးအလိုလိုပေါ်တော်လားအာယုံတွာရာဒီသောယုံနှပါအကြောင်းတိုက်ဆံမှုငါဖြစ်စေတာလားဩမင်းစိတ်ဆိုတဲ့အကြောင်းမှန်ကိုသိတော့ကိုမဘာစင်တယ်လဲဝိစိကိစ္စကိုမဘာညာရတယ်လဲအကြောင်းတရားပဲဝိစိကိစ္စဆိုတော့အပေတကမပိတ်ဘူးလားသမာဓိဋ္ဌိဉာဏ်ဝန်းထဲမှာကိန်းတော့နေမှာလက်မှာမရဘူးလားဒါပစ္စပရိကဉာဏ်နော်ဒီဉာဏ်ကလေးကိုသာမဉာဏ်လို့မဆိုပါနဲ့နော်ဒီဉာဏ်ကလေးကိုလည်းပါမသမာဓိဋ္ဌိဉာဏ်လို့မဆိုပါနဲ့ခန္ဓာဖြစ်ကြောင်းပိုင်းခြားသိတဲ့ဉာဏ်ပစ္စယပရိကဟာဉာဏ်ဘာဉာဏ်တဲ့လားဗျဘာလို့သိလို့လဲဗျခန္ဓာဖြစ်ကြောင်းပိုင်းခြားသိတဲ့ဉာဏ်ပစ္စယပရိကဟာဉာဏ်ဩပစ္စပရိကဉာဏ်ကြတော့ဘာဝိတ္တုဖြစ်လဲဆိုတော့ကံခာဝိတရဏဝိတ္တုဖြစ်တဲ့ဉာဏ်ကံခာဆိုတာယုံမာတာเนาะကံယုံမာရင်အကုန်ဝိသကိစ္စအကုန်စင်ကြဲသွားတာကိုကံခာဝိတရဏဝိတ္တုလို့ပြောတာเนาะဘာတဲ့လဲဗျကံခာဝိတရဏဝိတ္တုဖြစ်အဲ့ဒီတော့ဥစဉ်တကမှာဘယ်လောက်ကျေးဇူးများတော့ဆိုတော့เนาะမြင်စိတ်ကလေးမြင်စိတ်မြင်စိတ်ပေါ်လို့မြင်စိတ်ကလေးပေါ်မှသိရတာသည်ဉာဏ်အဖြစ်ဉာဏ်မရဘူးလားဗျာတမမြင်စိတ်ကလေးပေါ်လို့မြင်စိတ်ကလေးပေါ်မှသိတာသည်ဉာဏ်အဖြစ်ဉာဏ်ဝိသုဒ္ဓိအဖြစ်နှမျိုးဒီအင်္ဂါ၄ချက်နဲ့ပြည့်စုံတဲ့ပုဂ္ဂိုလ်တွေကိုသုလသောတာပန်လို့ခေါ်သည်ဘာခေါ်တယ်လဲဗျာသုလဆိုတာအငယ်စားဟာလားသောတာပန်ဆိုတာအပယ်မလာတော့ဘူးသောတာပန်အငယ်စားကိုပြောတာဗျာနော်သောတာပန်မဖြစ်သေးဘူးပေါ့ဗျာသောတာပန်ဖြစ်ဖို့ကခင်ဗျားတို့ဆက်အားထုတ်ရမှာပဲနော်အမြင့်စိတ်ကလေးပေါ်လို့မြင့်စိတ်ပေါ်မှာတည်တာလေညာအဖြစ်နဲ့ညာဝိတုဒ္ဓိအဖြစ်နှမျိုးဒီအင်္ဂါ၄ချက်နဲ့ပြည့်စုံတဲ့ပုဂ္ဂိုလ်တွေကိုသုလသောတာပန်လို့ခေါ်သည်ရှင်းရောရှင်းလားဗျာအေးအဲ့ဒါဝိတုဒ္ဓိအထက်ကရဆရာကလည်းညွှန်လိုက်တာတရားဟောနော်အပ္ပဏအရှိစရာကောင်းတယ်ယုတ်နှင့်နန္တာရှိသည့်တာဟုသိနိုင်မှုမရှုနာမရူပပရိစေရညာအကြောင်းနဲ့တကွာသိသိကပိစယပရိကဟာညာဟောဒီညာနပပိုင်လကသုလသောရာပံအပေတကပိတ်ပြီးသားမသားမြဧကံအားရှိစရာမကောင်းလားဗျာအဲဥစဉ်ပြတာဥစဉ်တကမှတည်းရှင်းရှင်းလင်းလင်းဟာလာညာထဲမှာရှင်းသွားပြီဆိုသဘောပေါက်သွားပြီဆိုတာသုလသောရာပံဖြစ်ပြီဗျာနော်သုလသောရာပံဆိုတော့သောရာပံအငယ်စားပေါ့ဗျာအဲ့ဒီညာရသွားပြီဆိုရင်အာထုတော်ဝိပဿနာဘလောဝိပဿနာဖြစ်လိမ့်မယ်ဗျာနော်ဒါအောင်မသဘောမရှင်းသေးဘူးဆိုရင်တော့အေးတဲ့ဘလောပဲအထုအထုကုသတော်ရတယ်မဖို့မရသေးဘူးတဲ့ဆရာတော်ဘုရားမပြောလားဒါဒီညာနဲ့ညာအဓိကမကြောက်လားဗျာအဓိကကြတယ်အေးရုပ်နဲ့နာသာရှိသည့်တာဟုသိနိုင်မှုမရှုနာမရူပပရိစေရညာအကြောင်းနဲ့တကွာသိစီကပိစယပရိကဟာညာဒီညာနပပိုင်လကသုလသောရာပံအပေတကပိပိသာမသားမြဧကံအားရှိစရာမကောင်းလားဗျာဆိုလို့ရပါလားအဲ့ဒီကပြလဲဆိုကြည့်ပါလားယုတ်နဲ့နန္တာရှိသည့်တာဟုသိနိုင်မှုမရှုနာမရူပပရိစေရညာအကြောင်းနဲ့တကွာသိစီကပိစယပရိကဟာညာဒီညာနပပိုင်လကသုလသောရာပံအပေတကပိတ်ပြီးသားမသားမြဧကံနောက်တစ်ခေါက်ဆက်ဆိုပါဦး
သိနိုင်မှုမရှုနာမရူပပရိစေရညာအကြောင်းနှင့်တကားသိစီကပိစယပရိကဟာညာဒီညာနှစ်ပါးပိုင်လာကစူလာတော်ရာပံအပေတကားပိတ်ပြီးသားမသားမြေကံဣမိနာပဏညာနေနာသမဏကတော်အရိယသာဝကောဗုဒ္ဓသာသေလရသာသောလရပါတော်နိယတာဂတိတော်စူလာတော်ရာပံတော်နာမဟောတိဝိတုဒ္ဓိအထကရဆရာဒီလောက်ညွန်ထားတာနော်အဲ့တကယ်ဆရာကြီးတွေညွန်ထားတာဗျအားရှိစရာမကောင်းဘူးလားအေးအဲ့ဒါမို့ဒီရုပ်နဲ့နာကိုပိုင်းခြားသိသွားပြီဆိုရင်ဥဒ္ဒကမနဲ့ဒါစူလာတော်ရာပံလည်းဖြစ်သွားပြီဗျဒီဝိညာဉ်သိသွားပြီနော်ဟုတ်ဝိညာဉ်နဲ့နာရုပ်ကိုတွဲဟောတာပဲနော်အဲ့တော့ဒီဝိညာဉ်ကလည်းအလိုလိုရသလားလို့ပြန်ကြည့်တော့မဟုတ်ဘူးနော်အေးဒီသင်္ခါရကြောင့်နော်တန်ခါရရှိနေတဲ့ကာလပတ်လို့ဝิญဉ်ရအောင်မှာပဲဝิญဉ်ရမှာဆိုရင်နာယုတ်ရအောင်မှာပဲနာယုတ်ရမှာဆိုရင်တတ်လာဉာဏရအောင်မှာတတနာရရင်တွေ့တယ်ဖာသာပေါ်မှာပဲတွေ့တယ်ဖာသာပေါ်ရင်ခံစားရင်ဝေဒနာပေါ်မှာခံစားဝေဒနာပေါ်တော့လူရင်နဲ့တန်မှုတဏပေါ်မှာပဲလူရင်နဲ့တန်မှုတဏရှိရင်ဥပါဒဏ်နဲ့ဆွဲလောက်မှာပဲဥပါဒဏ်ဆွဲလောက်မှာဆိုရင်ကံသုံးပါအထမြောက်ကိုကြိုးစားအောင်မှာပဲကံသုံးပါမြောက်မှာဆိုရင်ခန္ဓာဇာတိရောက်မှာပဲခန္ဓာဇာတိရရင်ဇရမရဏဩနာသေးရောက်မှာပဲအေးဩနာသေးရတာဒီခန္ဓာဇာတိရလို့ခန္ဓာဇာတိရတယ်ကံတွေမြောက်နေလို့ကံတွေမြောက်တာဒီဆွဲလိုက်ဥပါဒံကရှိနေလို့ဆွဲလိုက်ဥပါဒံကလိုချင်တဲ့နှစ်တဲ့တဏှာရှိလို့လိုရင်နှစ်တဲ့တဏှာရှိမယ်ဆိုရင်ခံစားရဝေဒနာရှိလို့ခံစားဝေဒနာရှိမယ်ဆိုရင်အေးတွေ့ဖို့ဖတ်တာကခံစားဝေဒနာမရောက်လားဗျာဒီဖတ်တာကလည်းဘုရားကြောင့်ရတယ်လေဆိုတော့တတ်လာရဏာတန်တဲ့ချက်တဲ့တရားရှိလို့တန်တဲ့ချက်တဲ့တရားကလည်းဘုရားကြောင့်ရတယ်လေဆိုတော့နာယုတ်ကြောင့်နာယုတ်ကလည်းဘုရားကြောင့်ရတယ်လေအဲပရိသတ်နေဝိညာဉ်ကြောင့်အဲပရိသတ်နေဝိညာဉ်ကအကြောင်းနာယုတ်ကအကျိုးအကျိုးနာယုတ်ကဘာသစ္စာအကြောင်းဝိညာဉ်ကဘာသစ္စာဝိညာဏပစ္စယနာမရူပံအကဲဝိညာဉ်ချုပ်သွားမှဆိုနာယုတ်ကလည်းချုပ်အောင်လားမချုပ်အောင်လားအေးဝိညာဉ်ချုပ်လို့နာယုတ်ချုပ်တာကဘာသစ္စာဒီဝိညာဉ်ကလည်းသူ့အတူအလိုလိုချုပ်ပါမလားဝိညာဉ်ချုပ်ရချုပ်ရင်အကျင့်ကောင်းဖို့ပတ္တနာအားထုတ်အောင်လားဝိညာဉ်ချုပ်ရချုပ်အကျင့်ကောင်းဖို့ပတ္တနာကဘာသစ္စာအေးဒီဝိညာဉ်တစ်လုံးမှလည်းသစ္စာဘယ်နှပါးဆိုက်သွားပြီလဲဗျာ၄ပါးဆိုက်သွားပြီခင်ဗျားတို့ဒီကနေဒီကနေဒီတစ်လုံးနှလုံးသုံးလုံး၄လုံး၅လုံး၆လုံး၇လုံး၈လုံး၉လုံးဆိုင်လုံးရသွားပြီတလုံးတလုံးမှာတစ္ဆာ၄ပါးဆိုတော့တစ္ဆာ40တိသွားပြီဗျာအမနာကျေးဇူးမများအောင်လားဗျာကျေးဇူးများတော့နောက်နေ့ကျမှအဝိဇ္ဇာနဲ့တန်ခါလာဆက်ဟောမယ်နော်အခုအချိန်နဲ့ပြည့်သွားတော်ကြအောင်ဆို